ଏନ୍ତା ଗରିବ ଦୁଖୀ ଲୋକମାନକେ ପାନି ଦଉଥିବ। ଥେବ ଜାଗା ଖଣ୍ଡେ ଦିଅ। କିଛି କିଛି କହିବାର ଅଛି ଗାଡ଼ି। କାଁ ରେ ଶଲା ନାଇଁ ତ। କାଁ ହେଲା ବବା, ଏତ୍କି ଖରା ଦଉଛ? ସଞ୍ଜୀବ ପେଟ୍ ଖୋଲବା ଟାଇମ୍ ଲାଇଭ୍ ଦେଖବା ଚାଲ। Hello everyone, welcome back to my YouTube channel. ସବୁ ଲୋକ୍ କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ, ଖାଇ ପିଇ ଥିବ ନା, ବ୍ରେକଫାଷ୍ଟ ଫ୍ରେକଫାଷ୍ଟ ବି ସବୁ ଖାଇଥିବ, ଲଞ୍ଚ ଫଞ୍ଚ ବି ସବୁ ଖାଇଥିବ ନା, ମୋର ଆଶା। ଖାଇଛ ବେଲେ ବହୁତ ଭଲ୍ କଥା, ନାଇଁ ଖାଇଲା ଲୋକ୍ ଖାଇଦେବ। ଆମେ ଅଛୁ ଭୁବନେଶ୍ୱରରେ, ମୋର୍ ଆଡମିସନ୍ ଲାଗି ମୁଇଁ ଆସିଥିଲି, ଆମେ ଆସିଥିଲୁ, ଦୁଇଟା କେଚୁଆକେ ଧରିକରି ମୁଇଁ ଆସିଥିଲି। ଆଜି ସ୍ପେସିଆଲି ଆମର୍ ବଣ୍ଟି ଭାଇ ଗୋଟେ ଟ୍ରିପ୍ ସ୍ପନ୍ସର କରୁଛନ୍ ଆମକେ। ମୁଇଁ ଟିକେ ଦେଖା କେଚୁଆ, ଟେଣକୁ। ତ ଇ ଟେଣକୁ ଆଜି ଗୋଟେ ସେ ଆମକେ ଟ୍ରିପ୍ ସ୍ପନ୍ସର କରୁଛନ୍ ଟ୍ରିପ୍ ଗୋଟେ, ପୁରୀ ଟ୍ରିପ୍, ଜଗନ୍ନାଥ ଟେମ୍ପଲ୍ ଲାଗି। ତାଙ୍କର ବହୁତ ଇଚ୍ଛା ଥିଲା, ବଟ୍ ଆମର ପାଖେ ପଇସା ନାଇଁ ଥାଇ। ତ ଆମର ସଞ୍ଜୀବ ଭାଇ ଆଇଡ଼ିଆ ଲଗାଲେ, ତମେ ସ୍ପନ୍ସର କରବ, ଏମନ ଡ୍ରାଇଭର ହେବେ, ଆମେ ହେଲ୍ପର ହେବେ, ବୋଇଲା କି ସେମାନେ ମାଲିକ। ଆଜି ଲାଗି ସେମାନେ ମାଲିକ। ଆମର ଗାଡ଼ି ଫାଡ଼ି ସବୁ ସ୍ପନ୍ସର କରୁଛନ୍ ସେମାନେ, ପେଟ୍ରୋଲ ଫେଟ୍ରୋଲ ସବୁ ସ୍ପନ୍ସର କରବେ ସେମାନେ। ଆମେ ଖାଲି ତାଙ୍କର ସାଙ୍ଗେ ଯିମୁ ଆର୍ ଆସ୍ମୁ। ସବୁ କିଛି ରେଡ଼ି ହେଇସାରିଲା ନା, ଏବେ ରୁମ୍ ଚେକ୍ ଆଉଟ୍ ମାରମା ଆଉ ଯିମା। ତ ଚେକ୍ ଆଉଟ୍ କରିକି ତମକେ ବାହାରେ ମିଲଛେ, ହେଲା। ଆମର ହୋଟେଲ, ଏଟା ଆମର ସଞ୍ଜୀବ ଭାଇ और ये मैं हूँ। ଏ ସଞ୍ଜୀବ, ଜଲଦି ଜଲଦି ଗଲେ ଟିକେ ଭଲ୍ ହେତା। ଜଲଦି ଜଲଦି ଅଟୋ ବାଲା ସାଙ୍ଗେ କଥା। ଆଜି ଭଗବାନ ଟିକେ ମୋର୍ ଉପରେ ଆଶୀର୍ବାଦ ଅଛନ୍ କାଏଁ ଯେ ଖରା ନାଇଁ କରାବା। ସୂର୍ଯ୍ୟ ବବାକେ ଟିକେ ଛୁଟି ନାଇଁ ଦେଇଛନ୍ ସେମାନେ। ଭାଇ, ନାଇଁ, ଲୋକେସନ ଟିକେ ନେଇକି ଯିବି କି? ଅଟୋ ବାଲା ନାଇଁ ବୋଲି କହିଦେଲା। ମୁଏଁ ମୁଏଁ। ଆମର୍ ସାଙ୍ଗେ ମୁଏଁ ମୁଏଁ। ଅଟୋ ଥେବା ରେ, ଚୋର ସଲେ କେଚୁଆ ମାନେ। One eternity later. ତ ଶସ୍ତା ନେ ଆମକେ କାର, ସରି, ଶସ୍ତା ନେ ଅଟୋ ଗୋଟେ ମିଲଲା, ହେଥିର୍ ଲାଗି ଓଲା ନାଇଁ କରି ନା ଚଢୁଛୁ ଆମେ ମାନେ। ଦୁଇଟା କେଚୁଆକେ ସାଙ୍ଗେ ଧରଲି। ଓଲା କଲ୍, ଏବେ ଜଷ୍ଟ କଲ୍ ଆସିଥିଲା, ଏବେ କ୍ୟାନସେଲ ବି ନାଇଁ ହବାର ଦେଖ। ଆମେ ଓଲାକେ ମୁଏଁ ମୁଏଁ କରିଦେଲୁ। ଆଏ ହାଏ ହାଏ, କି ଗରମ ରେ ବାବା। ସୂର୍ଯ୍ୟ ବାବା ସହିତ ମୁଇଁ କଥା ହେଇଥିଲି, ହଁ ବି ବୋଲିଥିଲେ, ଖରା ବି ନି ହଉଥେ। ଆର୍ ଥରେ କାଁ ଯେ ଖରା ଦେଉଛନ୍? କଥା ହେବାକେ ପଡ଼ବା କାଏଁ ସୂର୍ଯ୍ୟ ବାବା ସାଙ୍ଗେ? ବଣ୍ଟି, ସୂର୍ଯ୍ୟ ବାବା ସାଙ୍ଗେ ଟିକେ କଥା ହୁଅ। ଗୋଡ଼ ତପୁଛି, ଖୁବ୍ ଖରା। କାଁ ହେଲା ବବା, ଏତ୍କି ଖରା ଦଉଛ? ଇନ୍ଦ୍ର ଦାଦା ସାଙ୍ଗେ ତ କଥା ହେଇଥିଲି, ହଁ ବୋଲିଥିଲେ। କମାଅ ଟିକେ, ଢାକିଅ। କଥା ତ ହେଇଛେ, ହଁ ବି ବୋଲିଛନ୍। ଦେଖୁଁ କେତେବେଲେ ଲାଇନ୍‌କେ ଆସୁଛନ୍ ଯେ। ଫାଇନାଲି ପାନି ବୋତଲ ଆନମା, ବହୁତ ସୁସ୍। କେଚୁଆ, ବଣ୍ଟି, ପିଇବ? କ୍ୟାଚ୍। ଏନ୍ତା ଗରିବ ଦୁଖୀ ଲୋକମାନକେ ପାନି ଦଉଥିବ, ରାଇଟ୍ ସାଇଡ୍ ନେ ବୁଲବା ଲୋକକେ ପାନି ଦଉଥିବ। କାଏଁ ଯେ କି ପାନି ତମେ ଘେନି କରି ପିଇ ପାରବ, ବିଚାରା ମାନେ ନାଇଁ ଘେନି ପାରନ୍, ତାକର କିଏ ନାଇଁ ନା, ହେଲା। ତ ପାନି ଫାନି ନିଜେ ବି ଟିକେ ପିଅ, ଆର୍ ଲୋକକେ ପିଉଥିବ, ବହୁତ ପୁଣ୍ୟ ମିଲସି, ହେଲା। ତ ଗାଡ଼ି ସବୁ ସରଲା, ଇନ୍ସପେକ୍ସନ ସରଲା, ସବୁ କିଛି ସରଲା। ଗାଡ଼ି ଷ୍ଟାର୍ଟ ବି କଲେ, ସିଟ୍ ବେଲ୍ଟ ପିନ୍ଧ, ଏରା କୁଚୁ। ତ ଆମେ ଜଷ୍ଟ ଏବେ ଅଛୁ ପଟିଆରେ ଅଛୁ, ଭୁବନେଶ୍ୱର। ଏବେ ଇନୁ ବାହାରଲୁ ଆମେ, ଫାଷ୍ଟ ତ ଟ୍ୟାଙ୍କ ଯିମୁ, 1 ଲିଟର ପେଟ୍ରୋଲ ତ ହେନ୍ତା ହି ପକେଇଛୁ। କାଲିର ଖୁବ୍ ଗୁଲଗୁଲା ପଡଲା ଭାଇ, ରାସ୍ତା ନେ ଗାଡ଼ି ପେଟ୍ରୋଲ ସରୁଛି। ଲାଇଫ ନେ ଯେନ୍ ଗୋଟେ ବି ଲଗେଇ ଦିଅ, ପେଟ୍ରୋଲ କେନ ମିଲବା? ପେଟ୍ରୋଲ ପକେଇ ସାରିଲେ କଥାବାର୍ତ୍ତା ହେମା। ତ ଆମେ କହିଲୁ, ମାନୁଛେ ମୁଇଁ କହିଲି କି ଡାଇରେକ୍ଟ ପୁରୀ ନେ ଭେଟମୁ ବେଲେ କାଁ କରବ, ପିଲା କେଚୁଆ ମାନେ ଧରି କରି ବୁଲଛେ, କେଚୁଆ ମାନେ କି, ଏଥିର୍ ଲାଗି ତାଙ୍କର ଜୀବନ ଶାନ୍ତିରେ ନାଇଁ ନା। ସାମନା ନେ ଗୋଟେ ଭଲ୍ ଜାଗା ଗୋଟେ ଦିଶଲା, welcome to Puri. Welcome to Puri. ତ ଫଟୋ ହେବେ ପରେ। ମୁଇଁ ବି ହେମି ଯେ, ସବୁ ଲୋକ୍ ହେମୁ। ଯିମା? ଏ, ଖରା। ଏନ୍ତା ଲୋକକେ ସର୍ଦା ବେଡ଼ା କୁହାଯାଇସି, ବୁଝଲୁ? ହେଲା କାଁ, ଜଲଦି। ଆର୍ ଏନ୍ତା ଲୋକକେ ଭକୁଆ କୁହାଯାଇସି। ଆର୍ ମୋର୍ ଏନ୍ତା ଲୋକକେ ଜ୍ଞାନୀ କୁହାଯାଇସି, ନାଇଁ କେଁ? ବହୁତ ଖରା ଭାଇ, ବହୁତ ଖରା। ଜଲଦି କର, ଜଲଦି କର ବଣ୍ଟି। ଓ, ତ ଫଟୋ ସୁଟ୍ is ଖତମ। ଭାଇ, ଏସି ଚଲାଅ ଜଲଦି, ତମେ ଷ୍ଟାର୍ଟ ମାର। ଏବେ ଫାଇନାଲି ତ କି 15 କିଲୋମିଟର ପରେ ଆର୍ ବ୍ରେକ୍ ମାରମୁ। ନାଇଁ, ଆର୍ ବ୍ରେକ୍ ମାରାର ଅଛେ ଆଗେ। କେନ୍ ଲଗେ? ଅଛେ ନା ଆଗେ। କାଁ କାଜେ? କାଁ କାଜେ? କେ କାଜେ? କେ କାଜେ ବେଲେ କେ କାଜେ? ଆରେ ତ ନାଇଁ, କେନେ ବସେ ତ। ଭାଇ, ଖୁବ୍ ମିସ୍ କରୁଛେଁ। ମକେ ଯାହା ଲାଗୁଛେ, ବାଟେ ଘାଟେ ଯେତ୍କି ଜିନିଷ୍ ବନାଲାଟା ଦେଖିକରି ଆମେ ପୁରୀ ଖେଟଲୁ ନା ଏନ୍ତା ଲାଗୁଛେ। ବାକି କାଣା ସତ୍ କଥା ଯେ ଆମେ ତ ନାଇଁ ଜାନି। କେନ୍ ସଞ୍ଜୀବ, କାଁ ବୋଲୁଛ? ଖେଟଲୁ ନା କେନ୍? 6 କିଲୋମିଟର ଲେଖା ହେଇଥିଲା, ଆର୍ 6 କିଲୋମିଟର ଅଛି। ଓହୋ, ହେନ୍ତି ଏ। Hey guys, welcome to Puri. ଆମେ ଜଷ୍ଟ ପୁରୀ ପହଞ୍ଚିଲୁ ଆଉ ଦେଖୁଛୁ ଆମେ ଏବେ କାଇଁ ଯିମୁ। ୟା ତ ମନ୍ଦିର ତ ଏବେ ବହୁତ ଗରମ ହଉଛି। ଗରମ ହଉଛି, ଦର୍ଶନ ବି କରି ନା, ଡାଇରେକ୍ଟ ଯିମା ଏବେ କେନେ? କେନେ? ବିଚ୍ ଯିମା। ବିଚ୍? ବିଚ୍ ନେ ଗରମ ନାଇଁ ଲାଗେ କେ? ନାଇଁ ଲାଗେ। କାଁ କାଜି? କାଏଁ ଯେ କି ତାର 50% ଭାଗ ସେଆଡ଼େ ରହିଯାଇଛି ପାଣି ଖାଲି, ବୁଝିଲ? 100% ରୁ କି ନାଇଁ, ତମର 70% ଗରମ ଲାଗୁଥିବା ଇ ସିଟି ବାହାରେ, ସିଟି ଭିତରେ ହେଲା, ଆଉ 30% ଗରମ ଲାଗୁଥିବା ସମୁଦ୍ର କୂଳରେ। କାରଣ କ'ଣ ପାଇଁ? କାରଣ ଏହା ପାଇଁ କି ସମୁଦ୍ର କୂଳ ପାଖକୁ ତମେ ଯିବ ତ ସମୁଦ୍ର କୂଳରୁ କି ନାଇଁ ତାର 50% ଭାଗ ସେ ପଛକୁ ଖାଲି ପାଣି, ତ କମ୍ ଇଗ୍ନୋର, ଇଗ୍ନୋର। ଗରମ ଲାଗେ। ଇଗ୍ନୋର କର। ଇତାକେ ଏବେ ଏକା ହେବାର ଥିଲା ହେଲା। ଭାଇ, ତୁମ ପରି ଦରକାର, ରାସ୍ତା ଖାଲି ଥିଲା, ବିଚ୍ ପାଖକେ ପହଞ୍ଚିଲୁ, ଭିଡ଼ିଓ କରସି ବୋଲବାକେ ସେ ଆସେ ଠିଆ। ବାବାରେ। ଭାଇ, କଥାବାର୍ତ୍ତା ଏଇଟା କି ଆମେ ଆସି ଯାଇଛୁଁ ବିଚ୍। ଦେଖୁ କିଏ କେତେ କେତେ ବୁଲୁଛନ୍ ଟିକେ ହେଟା ଦେଖୁ। ଇ ଖରା ନେ। ଥଣ୍ଡା ଲାଗୁଥିବା ରେ, ସ୍ୱେଟର ଆନିଦେମି କେ ସଞ୍ଜୀବ? ସ୍ୱେଟର ଦରକାର, ସ୍ୱେଟର। ନାଇଁ, ତମେ ଚାଲ ଆଗ ବିଚ୍ କେ। Copy cat, copy cat. ହଁ? ହଉ, ଯାହା ଆପଣମାନେ ଦେଖିଲେ, ଜାନଲେ, ଆମେ ତ ଆଇଛୁଁ ବିଚ୍। କାଣା? ପେଣ୍ଟ ଖୁଲବ ନା, ଓହ୍ଲାଇ କରି ଖୁଲବ କେ? ପେଣ୍ଟ ଖୁଲ। ସଞ୍ଜୀବ ପେଣ୍ଟ ଖୁଲବାଟା ଆମେ ଲାଇଭ୍ ଦେଖମା, ଚାଲ। ଗାଡ଼ି ଭିତରେ ବସିକରି ଲାଇଭ୍ ଦେଖମା। ଓକେ। ସଞ୍ଜୀବ, ସଞ୍ଜୀବ। ଇତାର ଲାଗି ବହୁତ କରେଜ ଦରକାର, ଯେନ୍ କାମ ସଞ୍ଜୀବ କରୁଛନ୍। ନିକର ପିନ୍ଧିଛେ ବାବୁ, ନିକର ପିନ୍ଧିଛେ। ଗାଧବ ତମେ? ଲାଜ ନାଇଁ ଭାଇ, ଗୋଡ଼ ତପୁଛେ। ପୁରୀରେ ବହୁତ ସୁନ୍ଦର ଦୃଶ୍ୟ। ଦେଖୁ କେନ୍ ପାଖେ ଯାଇକରି ବସସୁଁ, ତାପରେ ଭେଟମା। ଖରା। ହଁ, କାଇଁ ଗଲା ବାବୁ? ସଞ୍ଜୀବ, ଶୀତ ଲାଗୁଛେ, ସ୍ୱେଟର ଦିଅ। ତ ମୁଇଁ ଟିକେ ସବକେ ଦୟା ଧରମ କଲି। ଆକ୍ଚୁଆଲି ମୁଇଁ ସକାଲେ କହିଥିଲି କି ନାଇଁ, ଗରିବ ମନକେ ପାନି ପିଉଥିଲେ। ଦୁଇଟା ଗରିବକେ ମୁଇଁ ସାଙ୍ଗେ ଧରି କରି ବୁଲୁଛେ। ମୁଇଁ ସିରିୟସଲି କହୁଛେଁ, ବାଟେ ଘାଟେ ଲୋକମାନକେ ଦେଖିଲେ ପାନି ପିଆବ, ବୁଝ, ବହୁତ ଖରା ହଉଛି। ବଣ୍ଟି, ଓଟ ବସବ କେଁ? ବସେବ କି? ବସେବ କି? ଓଟ ଉପରେ ଓଟ ବସଲେ ଭଲ ଲାଗିছে। ଗଧ ଉପରେ ମୁଇଁ ଓଟ ବସବି, ଗଧ ଉପରେ ମୁଇଁ ଓଟ ବସବି, ଗଧ ଉପରେ ମୁଇଁ ଓଟ ବସବି, ତମର ଗଧ ଉପରେ। Let's go, let's go, let's go. ଗରମ ଲାଗୁଛେ ଗୋଡ଼। ଦୌଡ଼, ଗୋଟି କାଲ୍ଟି ମାର। ଫାଷ୍ଟ ତ ଆମେ ଗାଡ଼ିକେ ଆସିଗଲୁ ଏବେ। ଏବେ ଯିମୁ, ଗାଡ଼ି ପାର୍କିଂରେ ଲଗେଇଦମୁ। ଦେନ୍ ଆମେ ମାନେ ଯିମୁ ଗାଧବା ଲାଗି। ତ ଆକ୍ଚୁଆଲି ଫୋନ୍ ଚେଞ୍ଜ କରବି ତ ମେବି ଗୋଟେ କ୍ୱାଲିଟି ଆସିପାରେ, କ୍ୱାଲିଟି ଡିଫରେନ୍ସ ଆସିପାରେ। କ୍ୱାଲିଟି ଟିକେ ଠିକ୍ ଆସବା, ଭଲ୍ ଆସବା, ଟିକେ ଆଡଜଷ୍ଟ କରବ ଟିକେ। गौर से देखो इस दोनों को। ଇଟା ସେ ଦୁଇ ଜଣ ଯେନ୍ ମାନେ ମନ୍ଦିର ବାହାରୁ ଚପଲ ଚୁରାସନ୍। ଦେଖ, ଖାଲି ଗୋଡ଼େ ଯାଉଛନ୍, ଚପଲ ଚୁରାବେ କାରଟାର ଭାଗବେ। ଯଦି ପୁରୀରେ ଆଜିର ଡେଟ୍ ନେ କା ଚପଲ ହଜିଛେ ବେଲେ କମେଣ୍ଟ କର, ଇ ଚେହେରାକେ ଦେଖି କରି ହେଲା। ଇଟା ଏକା ସେ ଦୁଇଟା। ମୁଇଁ ଦେଖୁଛେ, କାରଟା ନାଇଁ ହଜବାର କଥା ହେଲା। ତ ଷ୍ଟାଟସ୍ ଏଇଟା କି ଏବେ ଗାଡ଼ି ପାର୍କିଂ ଲଗାଲୁ, 2 ଘଣ୍ଟାକେ 100 ଟଙ୍କା। ବାह, ଲୋକର ଗାଡ଼ି ଭଡ଼ା ହେଲେ ଏନ୍ତା ହେସି, ନିଜର ଗାଡ଼ି ହେଲେ ଯେନେ ରଖିଦିଅ ହେଲା। ସରଦା ବେଡ଼ା ମାନେ ଜଲଦି ଜଲଦି ଚାଲ। ମୁଇଁ ଜାନିଛେ, ତମେ ମାନେ ଜାନିଛ କି ଭଏଁସ ମାନେ ପାନି ଭିତରେ ଯାଏସନ୍। ଫାର୍ଷ୍ଟ ଟାଇମ୍ ଓଟକେ ପାନି ଭିତରେ ଯିବାର ଦେଖବା। ଓଟକେ ପାନି ଭିତରେ ଯିବାର ଦେଖବା। ଓଟ, ଓଟ। Let's go, ପାନି ଭିତରକେ। हम भी बोझ हैं, कभी लहरों से नहीं डरते। ଏ, ଖୁବ୍ ବଡ଼ ଲହର ଆସୁଛେ, ଜଲଦି ଭାଗି ଆସ ଦେଖ। भाई, गया। कान में पानी गया। One eternity later. Hello everyone, ଆର୍ ଗୋଟେ ଥର ହେଲୋ। ମୁହଁକେ ଦେଖ ଟିକେ। ଇତାର ମୁହଁକେ ଦେଖ ଟିକେ। ଆକ୍ଚୁଆଲି ସମୁଦ୍ର ଗାଧଲୁ ଆରୁ ଶଲା ପଇସା ନାଇଁ ଦେଇକିନା ଭାଗି ଆସିଛନ୍, ଦେଖୁଛ ତ? ଇଟା କହିବାର ଜରୁରୀ ଥିଲା। କଳାହାଣ୍ଡିଆ ଲୋକ୍। ଇଟା କହିବାର ଜରୁରୀ ଥିଲା। ଆର୍ ନାଇଁ କାଁ? କେଡ଼େ ବଡ଼ କଥା ଗୋଟେ। ଏ, ବୋ ଖୁବ୍ ଲୁଟି ଦେଲେ ଆମକେ ପାର୍କିଂ ନେ, ତ ଏଥିର୍ ଲାଗି ଗାଧଲୁ ଆର୍ 100 ଟଙ୍କା ଦେଇଦେଲେ। ତ ଇ ଯେନ୍ କଥା କହୁଛେ, ହେ ହିସାବେ ତ 1-1.5 କିଲୋମିଟର ଗଲେ ଇ ଲୋକେ ନେଇକେ ମନ୍ଦିର ଦିଶବାର କଥା। ଇ ଯେନ୍ ମୋର୍ କ୍ୟାମେରା ଅଛେ ନି କେଁ, ଯେନ୍ ଫୋକସ୍ ହେଇଛେ, ହେ ବାଟେ। ବାକି କାଣା ହେବା ଯେ ସଞ୍ଜୀବ କହେବେ। ଟୁକିଲ ନାଇଁ ଦେଖ ହୋ। କାଣା ଦେଖୁଥିଲ? ଆରେ ଲାଇଟ୍ ଦେଖୁଥିଲି, ଟ୍ରାଫିକ୍ ଲାଇଟ୍। ଫୁଆ କେଞ୍ଚି। ଲାଇଟ୍ ତ ଇନେ ଅଛି, ତମେ ଏ ବାଟେ କାହାକେ ଦେଖୁଥିଲ, ହେ? ହେବା ଚାଲ, ଗ୍ରୀନ୍ ହେଲା। ହେଟା ଲାଇଟ୍ ଦେଖୁଛ ତ? ହେଁ? ଇ ଲାଇଟ୍ ଦେଖବା, କେନ୍ତା ଲାଇଟ୍ ଦେଖି ନାଇଁ ପାରଲ, ଗ୍ରୀନ୍ ହେଲା ବି ତୁମ ପରି ଠିଆ ଉଠିଛ। ଆକ୍ଚୁଆଲି ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ସରଲା? ୟୋ, ଆମର ଜଗନ୍ନାଥ ଟେମ୍ପଲ, ଏତ୍କି ଖୁସି। ଆଇଲୁ। ବଣ୍ଟି। ହେଲା, କେଚୁଆ ଖାଉଛ? ଖାଇବ? ନାଇଁ, କେଚୁଆ ଖାଉଛ। ଇନୁ ଘୁଷୁରୀ ଖାଉଛ ତମେ। ଓ, ଠିକ୍, ଆମେ ଗାଡ଼ି ଟିକେ ପାର୍କ କରୁ ଫାର୍ଷ୍ଟ। ତାପରେ ଦେଖାଯିବା ବାଇ କଥା। ତମେ ସୋ, ଇଟା ହଉଛେ ଜାଗା ଯେନେ ଆମର ମର୍ସିଡିଜ ପାର୍କ କରିଦେଲୁ ନା ମାନେ। ସ୍ୱର୍ଗଦ୍ୱାର। ଏਥੇ ମତେ ସେ ଜଣାନି, ମୁଇଁ ଫାର୍ଷ୍ଟ ଟାଇମ୍ ଆସୁଛେ। ଗୋଟେ ଜିନିଷ ମକେ ଦେଖବାର ବହୁତ ଇଚ୍ଛା ଥିଲା। ଦେଖ, ଯେନ୍ ଚକ୍ର ଅଛି, ଚକ୍ର, ସବୁବେଲେ ୟୁଟ୍ୟୁବରେ, ଫୋନରେ, ୟୁଟ୍ୟୁବରେ, ଟିଭିରେ ଦେଖୁଥିଲୁ କି ଯେନ୍ ଆଡ଼ୁ ଗଲେ ବି ଚକ୍ର ପୁରା ସିଧା ରହେବା। ଆଜି ମନ୍ଦିର ପୁରା ପରିକ୍ରମା କରମୁ ଆର୍ ଚକ୍ରକେ ବି ଦେଖମୁ କି ଆକ୍ଚୁଆଲି ଚାରିଆଡ଼ୁ ଦିଶୁଛେ କି ନାଇଁ। ବାକି ଦିଶୁଛେ, କାଁ ଯେ କିନ୍ତୁ 30 ଡିଗ୍ରୀ, 60 ଡିଗ୍ରୀ ତ ଆମେ କ୍ରସ୍ କରିଦେଲୁ ନା, ତ ଚକ୍ର ତ ସେମ୍ ଦିଶୁଛେ ଏକା। ତମେ ମାନେ ବି ଦେଖ, ତମେ କାଁ ଯେ ମକେ ଦେଖୁଥିବ। ଆମର ସାଙ୍ଗେ ଟିକେ ପୋପଟ ହେଇଗଲା ଇ ମହାଶୟ ଲାଗି। ଜାନି ଜାନା ବୋଇଲେ ଧରି ଆନଲେ। ଆକ୍ଚୁଆଲି ଇଆଡ଼ୁ ଏଣ୍ଟ୍ରି ନାଇଁ ନା, ଏଣ୍ଟ୍ରି ଅଲଗା ସାଇଡ୍ରୁ ଅଛି। ସେ ଆଡ଼େ ଯିବାକେ ପଡ଼ବା ଏବେ, ସେନୁ କିନ୍ଦି କରି ଇଆଡ଼େ ଆସିକରି ଇନେ ଆମକୁ ଫୋନ୍ ସବମିଟ୍ କରବାକେ ପଡ଼ବା। ତ ବଡ଼ା ଦୁଃଖର ସହିତ କହବାକେ ଚାହୁଁଛି କି ଆପଣମାନେ ଦର୍ଶନ ନାଇଁ କରିପାରନ୍, ବଟ୍ ଆମେ କରିପାରମୁ, ହେଲା। ବାକି ଆମେ ଦର୍ଶନ କରି ଯାଉଛୁ। ତ ନେକ୍ସଟ ଦର୍ଶନ କରଲା ପରେ, ମନ୍ଦିରରୁ ବାହାରଲା ପରେ ଆମେ ଭେଟମା। ଏବେ ତ ଟାଇମ୍ କିଛି କେତେ? 3ଟା 15 ମିନିଟ୍। ଦେଖୁଁ କେତେବେଲେ ବାହାରୁଛୁ, ତାପରେ ଭେଟମା। One eternity later. ଟିକା ଦେଖ ଜଣା ତ ପଡୁଥିବା କି ପିଓର ଦର୍ଶନ କରି ସାରଲି ନା। ତ ଦର୍ଶନ କମ୍ପ୍ଲିଟ ହେଇ ସାରଲା ନ। ଏବେ ଟିକେ ଯିମା, ଫଟୋ ଫୁଟା ହେମା ଆଉ ପଲାମା। ଚାଲ, ଆମର କ୍ୟାମେରା ବାଲା ହିରୋ। ତାର ପୋଜ୍ ଖାଲି ଦେଖ ଏବେ ହେଲା। ତାର ପୋଜ୍, ୟୁନିକ୍ ପୋଜ୍ ମୁଁ ଦେବା ଏବେ ବଣ୍ଟି। ଏ, ହୁରୁଛ? ଦେଖୁ, ଦେଖୁ। ଓ ମାଇ ଗଡ୍! ୟୋ, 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 ଓହୋ! ହେଲା, ହେଲା ଭାଇ, ହେଲା। ଆମେ ଆମର ସାଙ୍ଗେ କେଡ଼େ କେଡ଼େ ବଡ଼ ସେଲିବ୍ରିଟି ମାନେ ଦେଖୁଛନ୍ ତ, ତାଙ୍କର ପୋଜ୍ ମାନେ ଦେଖ, ଖାଲି ପୋଜ୍। ଦେଖୁଛ ତାର ଚେହେରା ତ ଦେଖ, ଇସ୍। ହ୍ୟାଲୋ। ତ ଆମେମାନେ ସବୁ ଖାଇ ପିଇ କରି ବାହାରି ଗଲୁ ଭୁବନେଶ୍ୱରକୁ। ତ ଏବେ let's end this vlog. Okay, ତ let's end this vlog. ତମେ କିଛି କହିବାର ଥିଲା? ହ୍ୟାଲୋ ଗାଇସ୍, ଆମେମାନେ ଭୁବନେଶ୍ୱର ଆସିଥିଲୁ ଆମର ପର୍ସନାଲ୍ କାମରେ। ତାପରେ ଟିକେ ବୁଲାବୁଲି ମଜାମସ୍ତି ଟିକେ କରବାର ଇଚ୍ଛା ହେଲା, ତ 2 ଦିନ ହେଲା କାର୍ ନେଇକିନା ବୁଲୁଛୁ ଆଉ ଖୁବ୍ ଟାଇଟ୍ ବି ଲାଗଲା ନା, ଆର୍ ବୁଲବାର ସେନ୍ସ ବି ନାଇଁ ନା ଆରୁ। ତ ଏବେ ଆମେ ପୁରୀ ଆସିଥିଲୁ, ପୁରୀରେ ମଜାମସ୍ତି କଲୁ, ବୁଲଲୁ ଆରାମସେ, ବିଚ୍ ଗଲୁ, ମନ୍ଦିର ଗଲୁ, ଦର୍ଶନ କଲୁ ଭଲସେ, ପୁରା ମସ୍ତ ଦର୍ଶନ କଲୁ ପୁରା ପାଖୁ। ତାପରେ ଆକ୍ଚୁଆଲି ଏବେ ଆମେ ବାହାରଲୁ, ଭାଗି ଆସିଲୁ ନା, ପୁରା ଗୋଟେ 15-20 କିଲୋମିଟର ଭାଗି ଆସିଲୁ। ଆଉ 8-9 ବଜେ ଆମର ଟ୍ରେନ୍ ଅଛି ଭବାନୀପାଟଣା। ଆଉ ଏବେ ପଲେଇବୁ ଆମେ, ଆଉ ବାଏ ବାଏ। ଆଉ ଆମେ ଚାଲଲୁ ଏବେ, ତ ନେଇଯାଅ। ଓକେ ଗାଇସ୍, ତ ଭେଟମା ଆଉ କେନ୍ ଅଲଗା ଭ୍ଲଗ୍ରେ। ଏନ୍ତା ଭ୍ଲଗ୍ ମାନେ ତ ଏବେ ଆସୁଥିବା। ଡେଲି ନି ଆସଲେ ବି ମାସକେ 2 ମାସକେ ଥରେ ବି ଆସୁଥିବା, ଏଟା କନଫର୍ମ। ଡେଲି ତ ଟିକେ ମୁସ୍କିଲ ହଉଛେ। ହେଲେ ଭେଟମା ଆଉ ଗୋଟେ ନେକ୍ସଟ ଭ୍ଲଗ୍ରେ। Bye bye, good night, tata, see you, bye.